ତ ସମସ୍ତଙ୍କୁ ଆମର କଳା ସାଂସ୍କୃତିକ ଅନୁଷ୍ଠାନ ତରଫରୁ ଅନୁରୋଧ କରାଯାଉଛି, ସମସ୍ତେ ଦୟାକରି ଶାନ୍ତି ଶୃଙ୍ଖଳା ରକ୍ଷା କରିକି ବସିବେ। ଦିନେ ମହାକବି କାଳିଦାସ ଏବଂ ଭୀମ ଭୋଇଙ୍କର କଥା। ତ ଭୀମ ଭୋଇ ପଚରୁଛନ୍ କାଳିଦାସକୁ, ହଇ କି ହେ କାଳିଦାସ, ତୁମେ ଭଗବାନକୁ ଦେଖିଛ କେଁ ବୋଇଲେ? ତ କାଳିଦାସ କାଁ ବୋଇଲେ ଜାଣିଛ? ହଁ, ମୁଇଁ ଭଗବାନକୁ ଦେଖିଛେ। ଆଚ୍ଛା, ଯଦି ଭଗବାନକୁ ତୁମେ ଦେଖିଛ ବୋଇଲେ ଭଗବାନ କେନ୍ତା ଦିଶନ୍, ମତେ ଟିକେ କହ ବୋଲିକରି ଭୀମ ଭୋଇ ପଚରୁଛନ୍ କାଳିଦାସ। ହଇ ଗୋ। ତ କାଳିଦାସ କାଁ ବୋଇଲେ ଜାଣିଛ? କାଣା କହଲେ? ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗଂ। ଇ ବିଶ୍ୱ ବ୍ରହ୍ମାଣ୍ଡରେ ଚାରିଟା ମେଘ ଅଛେ। କେନ୍ କେନ୍ ମେଘ? କେନ୍ କେନ୍ ମେଘ? ଆବର୍ତ୍ତକ, ସାବର୍ତ୍ତକ, ପୁଷ୍କର ଏବଂ ଦ୍ରୋଣ। ଦ୍ରୋଣ। ଇ ଚାରିଟା ମେଘ ଯେନ୍ତା ଚାରିଟା କଲରରେ ବର୍ଣ୍ଣିତ ହେଇଛନ୍। ହଁ, ହଁ। ଗୁଟେ ମେଘ ଏନ୍ତା ଆମର ଚାନ୍ଦୁଆ ପରି ନୀଳ ବର୍ଣ୍ଣ ଦିଶୁଥାଏ। ଆକାଶରେ ମେଘ ଯେନ୍ତା ନୀଳ ବର୍ଣ୍ଣ, ଭଗବାନ ବି ଠିକ୍ ସେନ୍ତା ନୀଳ ବର୍ଣ୍ଣ ବୋଲିକରି କାଳିଦାସ କହେଲେ। ତ ଭୀମ ଭୋଇ କାଏଁ ବୋଇଲେ ଜାଣିଛ? ଆଗୋ ରୂପରେଖ ନାହିଁ ହେ, ଶୂନ୍ୟ ଦେହେ ଅଛ ଉଦୟ ହୋଇ। ରୂପରେଖ ନାହିଁ ହେ, ଶୂନ୍ୟ ଦେହେ ଅଛ ଉଦୟ ହୋଇ। ଭଗବାନଙ୍କର ରୂପ, ରେଖ, ଚିହ୍ନ, ବର୍ଣ୍ଣ କଲି ଯୁଗରେ କିଛି ନାହିଁ। ହଁ, ହଁ। ଆଗୋ ଶୂନ୍ୟ ମନ୍ଦିରେ ବିହାର, ହେ ଶୂନ୍ୟ ମନ୍ଦିରେ ବିହାର। ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। ଦୁଇ ପାଦ ନ ମିଶଇ ଏକ ପାଦେ ଥରହର, ଦୁଇ ପାଦ ନ ମିଶଇ ଏକ ପାଦେ ଥରହର, ଶୂନ୍ୟ ମନ୍ଦିରେ ବିହାର। ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। ବୋଲ ଅଲେଖ ସ୍ୱାମୀ କି। ମଦନପୁରର ସନ୍ତ ଯାନୀ ନାମରେ କିଛି ଟଙ୍କା ପ୍ରଦାନ କଲେ। ସେଇ ରାଧାକୃଷ୍ଣ, ସେଇ ପ୍ରଭୁ ଅଲେଖ ସ୍ୱାମୀ ସମସ୍ତଙ୍କର ମଙ୍ଗଳ କରନ୍ତୁ ଏକବାର। ହରି ବୋଲ। ଆମର ଖାଲି ଧର୍ମ ସିନା ଅଲଗା ଅଲଗା, ଭଗବାନ କେବଳ ଗୋଟିଏ। ଏ ମା ଲଖା ଲାଗୋ, ईश्वर अल्लाह तेरे नाम, सबको सन्मति दे भगवान। କବୀର ଦାସ ଲେଖିଲେ। सबका मालिक एक है। ନନୀଲ। ହଁ। ତ ଆଦିଙ୍କର ଏବଂ ଅନାଦି, ସ୍ୱୟଂ ନିରାକାର ପୁରୁଷ, ହଁ, ହଁ। ଯାହାର କି ଅନ୍ତ ନାଇଁ ନ କି ଆକାର ନାହିଁ। ଆକାର ନାହିଁ। ଆଜି ପର୍ଯ୍ୟନ୍ତ କୌଣସି କବି ଭଗବାନଙ୍କୁ ଲେଖି ନାଇଁ ପାରିଲେ ବୋଲିକରି ତାଙ୍କର ନାମ ହେଲା ଅଲେଖ। ଅଲେଖ। ସୃଷ୍ଟି ସିର୍ଜନା ହେଲା ସମୟରେ ତିନି ଅକ୍ଷର ଜନ୍ମ ହେଲା। କେନ୍ କେନ୍ଟା? ଅ, ହଁ। ଉ ଏବଂ ମ। ହଁ, ହଁ। ତିନିଟାକେ ଯଦି ଆମେ ସଂଯୋଗ କରମା ବୋଇଲେ ଓମ୍ ଶବ୍ଦଟା ବାହାରେ। ହେତି ଗୋ। ଓମ୍ ଶବ୍ଦରୁ ପ୍ରଭୁ ହରି ନାରାୟଣ। ଆଉ ଅ ଅକ୍ଷରକେ ପହିଲା ଛାଡ଼ିଦେଲେ, ଅ ଅକ୍ଷରକୁ ଯଦି ଯୋଡ଼ିଥିତା ବୋଇଲେ ଅଲେଖ ନାମ ବାହାରିଥିତା। ତ ସେଇ ଅଲେଖ ସ୍ୱାମୀ ସମସ୍ତଙ୍କର ମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦେ ଏକବାର। ଏଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ ଏକବାର। ହରି ହରି ବୋଲ। ହରି ହରି ବୋଲ। ତେଣୁ କରି କରି ସମସ୍ତେ ଆମେ ଭକ୍ତି ମନ, ଏକ ମନ, ଏକ ଚିତ୍ତରେ ପ୍ରଭୁଙ୍କର ନାମ ଯଜ୍ଞ ଆରମ୍ଭ କରିଛୁ। ହଁ। ବୋଇଲେ ପ୍ରଭୁଙ୍କର ନାମକେ ହିଁ ଗାନ କରବାକେ କରବାକେ ପଡ଼ବା। ହେ ମନ ଭଜୁଥା ତୁଇ ହରି ନାମରେ। ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ। ଆରେ ରାଧେ କୃଷ୍ଣ, ରାଧେ କୃଷ୍ଣ। ଏ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ, ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକ୍ତି, ଜପିଲେ ପାଇବୁ ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତି। ହେ ତତେ ନ ଦଣ୍ଡିବେ କାଳ ଯମରେ, ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ, ରାଧେ କୃଷ୍ଣ। ରସ ଅଛି। ହଁ, ହଁ। ଆହା, ପାନ କଲା ଲୋକ ସିନା ଜାଣିଛି। ଆଗୋ ହରିନାମ ଯେଇ ସଂସାରରେ ସାର, ହରିନାମକୁ ଧରି ଭବ ହୁଅ ଉଦ୍ଧାର। ନନୀ ହୋ, ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ହଁ, ହଁ। ଆମର ଗାଁ ନା କାଣା କହିଲେ? ପେଣ୍ଡ୍ରାବନ। ପେଣ୍ଡ୍ରାପଦର ଗୋ। ପେଣ୍ଡ୍ରାପଦର। ଇ ଗାଁକେ ତମେ ପେଣ୍ଡ୍ରାପଦର ବୋଲି କରି ନାଇଁ କହେବ। କ୍ୟା ସେଇ ପଲସା ପଦର ବୋଲମୁ? ନାଇଁ, ନାଇଁ। ଇ ଗାଁକେ ତୁମେ ଆଜି ଝୁରୁଙ୍ଗା ଗାଦି ବୋଲି କହ। ଏଇ! କାଏଁ ହେଲେ ହସୁଛ? ଓଏ ଗୋ, ଆମର୍ ଗାଁକେ ଆମର୍ ବାପ୍ ଦାଦି ପୁରଖାନୁ ଆମର୍ ଗାଁକେ ପେଣ୍ଡ୍ରା ପଦର ନାଁ ଦିଆ ହେଇଯାଇଛେ। ତ ଆରୁ ଜୋରନ୍ଦା କି ବୃନ୍ଦାବନ ଲେଖିଦେବାକେ ତ 1 ମିନିଟ୍ ନି ଲାଗେ, ଜୋରନ୍ଦା ଲେଖିଦେବାକେ। ମଗର କି ମାତ୍ର କିନ୍ତୁ ଆଧାର କାର୍ଡ ବଦଲବା, ତୋର ଭୋଟ ଫଟୋ ବଦଲବା, ତୋର ଜମି ପଟା ବଦଲବା। ହଁ, ଏ ଗୋ, ଫୁଲା ମୁହାଁ ପିଲା। ହେତେ ଜିନିଷ୍ କାଏଁ ବଦଲ ତ କହ ତ? ମୁଇଁ ସବୁଦିନର ଲାଗି ଗାଁକେ ପଣ୍ଡ୍ରାପଦର ବୋଲିକରି ଛାଡ଼ି କରି, ଜୋରୁଙ୍ଗା କି ବୃନ୍ଦାବନ କହବ ବୋଇଲି କାଏଁ? ବୋଇଲେ ଆଜି ପବିତ୍ର ଆମର ପଣ୍ଡ୍ରାପଦର ଗ୍ରାମରେ, ହଁ, ପ୍ରଭୁ ଅଲେଖ ସ୍ୱାମୀଙ୍କର ନାମ ଯଜ୍ଞ ହେଲା। ହଁ, ହଁ। ସେ ନାମ ତ ମୁଇଁ ଟିକେ ନେଇ ଘୁଷବାର, କାଏଁ କି? ଅଲେଖ ରୂପ ଶୂନ୍ୟ ନିତ୍ୟ ଶୁଦ୍ଧ ନିରଞ୍ଜନ ଅବ୍ୟକ୍ତ ପରମ ବ୍ରହ୍ମ ବିଭୁ ସତ୍ୟ ସନାତନ। ସନାତନ। ତ ସେଇ ପ୍ରଭୁଙ୍କର ନାମ ଉଚ୍ଚାରଣ ହେଲା। ହେଲା, ହେଲା। ତ ଆଜି ପର୍ଯ୍ୟନ୍ତ ଶେଷ ଦିନରେ ବେଞ୍ଜାରେନ୍ଦନ ନୃତ୍ୟ ହେଲା। ହେଲା, ହେଲା। ତ ଆଜି ସକାଳ ପୁଆ ତକ୍ କେବଳ ପୁରାଣ ଶାସ୍ତ୍ର କଥା ହେବା। ହେବା, ହେବା। ବୋଇଲେ ସକାଳ ପୁଆ ତକ୍ ଇ ଗାଁଟା ବୃନ୍ଦାବନ ହେଇକରି କିମ୍ବା ଜୋରଙ୍ଗା ଗାଦି ହେଇକରି ଥିବା। ଆଜେ କର ଲାଗି। ହଁ। ମୁଇଁ ଯେ ସବୁଦିନ ଲାଗି ଯିବାକେ ବୋଲୁଥିଲି। ନାଇଁ, ନାଇଁ, ସବୁଦିନ ଲାଗି ନାଇଁ। ଆଜି ଗୋଟେ ଦିନ ବୃନ୍ଦାବନ ହେଇକରି ଥିବା। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି କବି ଗୋଳକ ବୃନ୍ଦାବନ। ତ ଇ କଲିଯୁଗର କଥାଟି ତମକୁ ବୁଝେଇ କରି କହେମି। ସନ୍ଥ କବି ଭୀମ ଭୋଇ ମାଳିକାରେ ଯାହା ଆଜି ପର୍ଯ୍ୟନ୍ତ ଲେଖିଛନ୍, ଅକ୍ଷରେ ଅକ୍ଷରେ ସତ ହେଉଛି। ତ କବି କାଏଁ ବୋଲି ଲେଖିଲେ ଜାଣିଛନ୍? ଆଗୋ ଭୈରବୀ ଡାକରେ ଇ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। ଆର୍ 64 ଯୁଗ୍ନୀ ଖରପରକୁ ଘେନି ବୁଲି ଖାଇବେ ମାଉସ। ଆଗୋ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୁଗ୍ନୀ ଖରପରକୁ ଘେନି ବୁଲି ଖାଇବେ ମାଉସ। ଶୁଣ ଶୁଣ ମୋର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ। ଶୁଣ ଶୁଣ ମୋର ଭାଇ। ଯେତେବେଲେ କଲିଯୁଗର ଆୟୁଷ ହେଲା 4,32,000। ହଁ, ହଁ। 4,32,000 ପର୍ଯ୍ୟନ୍ତ ମଣିଷମାନେ ଶାସନ କର୍ମୁ। ହଇ ଗୋ। ତାପରେ କଲିଯୁଗ ଧ୍ୱଂସ ହେଇଯିବା। ହେଇଯିବା। କିନ୍ତୁ ଅନ୍ୟାୟ ଅତ୍ୟାଚାର ବଢ଼ି ବସବା ବୋଇଲେ କଲିଯୁଗର ଆୟୁଷ କମିଯିବା। କମିଯିବା। କଲିଯୁଗର ମଣିଷଙ୍କର ଉଚ୍ଚତା କମିଯିବା। ହଁ। କଲିଯୁଗର ମଣିଷଙ୍କର ବୁଦ୍ଧି ନଷ୍ଟ ହେବା। ହେବା। ତାପରେ ମା ଦେବୀ ଦୁର୍ଗାଙ୍କର 64ଟା ଯୁଗ୍ନୀ ଗାଁ ଗାଁ ବୁଲିକରି ମଣିଷର ମାଂସକେ ଖାଇବେ। ମଣିଷଙ୍କୁ ଭକ୍ଷଣ କରିବେ ଦେବୀ ଦୁର୍ଗା। ବଏଲର ନି ଖାନ୍? ନାଇଁ, ନାଇଁ, ମଣିଷଙ୍କୁ ଦେବୀ ଦୁର୍ଗା ଖାଇ ବସବେ। ଭୀମ ଭୋଇ ସେନ୍ତା ଭାବରେ ମାଳିକାରେ ଲେଖି ଅଛନ୍। ମାନେ ଖଉଛେ ନା ବେଲେ ତ ମୁଇଁ ଡେରାଡୁନି କରିବି। 7 ଦିନ 7 ରାତି ପର୍ଯ୍ୟନ୍ତ ଘୋର ଅନ୍ଧକାର ହେଇଯିବା। ହଁ। ଇ କଲିଯୁଗରେ ଅନ୍ୟାୟ ଅତ୍ୟାଚାର ଯେତେବେଲେ ବଢ଼ିଯିବା, ହଇ ଗୋ। ଆର୍ କାଣା କାଣା ଘଟିପାରେ ବୋଲିକରି ସନ୍ଥ କବି ଭୀମ ଭୋଇ କହିଛନ୍। କାଣା ଘଟବା? ଆର୍ ଫେର୍ ଘଟବା ତ। ହଁ। ଆଗୋ ବାପା ସାଙ୍ଗେ ଝିଅ ପିରତି କରିବ ରେ, ଭାଇ ସଙ୍ଗତେ ଭଉଣୀ। ଆଗୋ ବାପା ସାଙ୍ଗେ ଝିଅ ପିରତି କରିବ ରେ, ଭାଇ ସଙ୍ଗତେ ଭଉଣୀ। ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବେ ହାଣି। ଶୁଣ ଶୁଣ ମୋର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ। ଆଜ୍ଞା। ସହିତ କଳାରେ ସମ୍ମାନ ରକ୍ଷା କରିକି 100 ଟଙ୍କା ପ୍ରଦାନ କଲେ। ମା ମହାଲକ୍ଷ୍ମୀ ତାଙ୍କ ଗୃହରେ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ। ବୋଲ ଆନନ୍ଦେ। ହରି ବୋଲ। ଏହି ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ, ଏକବାର ହରି ହରି ବୋଲ। ହରି ବୋଲ। ହେ ରାଧା ଚାଲି ଆସି ସୌମ୍ୟା ଜାନି ହୋ ନନି। ବୁଢ଼ା ଲୋକ ପୁରାଣ ଶୁଣାସନ୍ ତ ଗୋ, ସମ୍ବଲପୁରୀ ଗାଇଲେ କାଁ କରବ? ହେ ନନି ଲାଲ ଶାଢ଼ୀ ପନତ କାନି, ହେ ନନି ଲାଲ ଶାଢ଼ୀ ପନତ କାନି। ରାଧା ଚାଲି ଆସି ସୌମ୍ୟା ଜାନି ହୋ ନନି ଲାଲ ଶାଢ଼ୀ ପନତ କାନି, ହେ ନନି ଲାଲ ଶାଢ଼ୀ ପନତ କାନି। ରାଧାର ଛାତିରେ ଅଛେ ମହନି ହୋ ନନି ଲାଲ ଶାଢ଼ୀ ପନତ କାନି, ଏ ନନି ଲାଲ ଶାଢ଼ୀ ପନତ କାନି। ଆଗୋ ଚଞ୍ଚଳା ଅଟଇ ମୋର ପାଳିତ ମାତା, ଶିବ ବର ପାଇ ବୃଷଭାନୁ ମୋ ପିତା। ଚଞ୍ଚଳା ଅଟଇ ମୋର ପାଳିତ ମାତା, ଶିବ ବର ପାଇ ବୃଷଭାନୁ ମୋ ପିତା। ଏ ନନି, ହେ ନାମ ଦେଇଛନ୍ ମତେ ପଦ୍ମିନୀ ହୋ ନନି ଲାଲ ଶାଢ଼ୀ ପନତ କାନି, ହେ ନନି ଲାଲ ଶାଢ଼ୀ ପନତ କାନି। ହେ ରାଧାର ଛାତିନେ ଅଛେ ମହନି ହୋ ନନି ଲାଲ ଶାଢ଼ୀ ପନତ କାନି, ହେ ନନି ଲାଲ ଶାଢ଼ୀ ପନତ କାନି। ନନିଲ। ଆଗୋ ଜଟିଲା ବୁଢ଼ୀ ମୋର ଶାଶୁ ଅଟଇ, ଚନ୍ଦ୍ରସେନା ଅଟେ ମୋର ନଣନ୍ଦର ଭାଇ। ଆଗୋ ଜଟିଲା ବୁଢ଼ୀ ମୋର ଶାଶୁ ଅଟଇ, ଚନ୍ଦ୍ରସେନା ଅଟେ ମୋର ନଣନ୍ଦର ଭାଇ। ନାମ ଦେଇଛନ୍ ମତେ ପଦ୍ମିନୀ ହୋ ନନି ଲାଲ ଶାଢ଼ୀ ପନତ କାନି, ହେ ନନି ଲାଲ ଶାଢ଼ୀ ପନତ କାନି। ରାଧାର ଛାତିରେ ଅଛେ ମହନି ହୋ ନନି ଲାଲ ଶାଢ଼ୀ ପନତ କାନି, ହେ ନନି ଲାଲ ଶାଢ଼ୀ ପନତ କାନି। ନନି ନା। ହଁ, ହଁ। ଏ ସୁର ନନି। ତ ସତ୍ୟ ଯୁଗରେ ତ ରାଧା ଥିଲେ ଲକ୍ଷ୍ମୀ। ଲକ୍ଷ୍ମୀ। ତ୍ରେତୟା ଯୁଗରେ ସୀତା। ସୀତା। ଦ୍ୱାପର ଯୁଗରେ ରାଧା। ହଁ। ହେଲେ ଇ କଲି ଯୁଗରେ ତାଙ୍କର କେନ୍ ଅବତାର ହେଇଛେ ଜାଣିଛ? କେନ୍ ଅବତାର ଗୋ? ସମସ୍ତେ କହେସନ୍ ବୃନ୍ଦାବତୀ ବୋଲି। ହଁ। କିନ୍ତୁ ନାନା ପୁରାଣରେ ନାନା ମତ, ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ପଣ୍ଡିତ। ଆଜି ଏଇ ପବିତ୍ର ଆମେ ନାମଯଜ୍ଞ ଉପଲକ୍ଷେ ଅଲେଖ ସ୍ୱାମୀଙ୍କର ଆସିଛେ। ବୋଇଲେ ଅଲେଖର ଅନେକ ପୁରାଣ ଅଛି। ହଁ, ହଁ। ସେ ମଧ୍ୟରୁ ତୁଷ୍ଟି ଚିନ୍ତାମଣି ବୋଲିକରି ଗୋଟେ ପୁରାଣ ଅଛି। ହଇ ଗୋ। ତ ତୁଷ୍ଟି ଚିନ୍ତାମଣିରେ ପ୍ରମାଣ ଦେଲେ କବି ରାଧାଙ୍କର କେଉଁ ନେତ୍ରାନନ୍ଦ ଏବଂ ଏଲିନା ନାମରେ ସମ୍ମାନ ସହିତ ସେ ବନ୍ଧୁ କିଛି ଟଙ୍କା ପ୍ରଦାନ କଲେ। ସେ ସବୁ ହେବା, ଧୀରେ ଧୀରେ ହେବା, ଏକାପାରେ ସବୁ ହେବା। ଭୂମିସୁତା ଘି ବେଲା। ସେ ବନ୍ଧୁ ତୁଷ୍ଟି ଚିନ୍ତାମଣି ଆରମ୍ଭ କର୍ମା। ଇହାଦେ ତୁଷ୍ଟି ଚିନ୍ତାମଣିରେ କବି ପ୍ରମାଣ ଦେଲେ। କାଇଁ ବୋଲି ଗୋ? ଏ ଦେଖ, ଏ ଚୁଚୁ ମୂଷା, କେନ୍ତି ଭାଗୁଛୁ? ଏ ଚୁଚୁ ମୂଷା। ଆହେ ଶୁଣ ସନ୍ଥ ଜନ, ଶୁଣ ସନ୍ଥ ଜନ ତୁମେ ଦେଇଣ ମନ, ଆରେ ପୁରାଣର କଥା ହିତ କର ଶ୍ରବଣ। ଇଟା କୁସ୍ତି ଚିନ୍ତାମଣି ପୁରାଣରୁ କରୁଛି ଗାନ। ଆହେ ଶୁଣ ସନ୍ଥ ଜନ ତୁମେ ଦେଇଣ ମନ, ଶୁଣ ସନ୍ଥ ଜନ ତୁମେ ଦେଇଣ ମନ। ପୁରାଣର କଥା ହିତ କର ଶ୍ରବଣ, ପୁରାଣର କଥା ହିତ କର ଶ୍ରବଣ। ଓ, ଏକ ଦିନ କରେ ଦେଖ ପ୍ରଭୁ ନାରାୟଣ ବେନି ଭାଗ ହୋଇଥିଲେ, ଶୁଣ ସୁଜ୍ଞଜନ। ଓ, ବାମ ଭାଗରୁ ରାଧା ହୋଇଲେ ଜନମ, ଡାହାଣ ଭାଗରୁ ଦେଖ କୃଷ୍ଣ ବୋଲି ନାମ। ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ, ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ। ପୁରାଣର କଥା ହିତ କର ଶ୍ରବଣ, ପୁରାଣର କଥା ହିତ କର ଶ୍ରବଣ। ଦିନେ ବୈକୁଣ୍ଠପୁରରେ ପ୍ରଭୁ ନାରାୟଣ ତାଙ୍କର ଶରୀରକୁ ଦୁଇ ଭାଗ କଲେ। ହଇ ଗୋ। ତ ବାମ ଭାଗରୁ ଜନ୍ମ ହେଲେ ରାଧା, ରାଧା। ଡାହାଣ ଭାଗରୁ ଜନ୍ମ ହେଲେ କୃଷ୍ଣ। କୃଷ୍ଣ। ହଁ। କେବଳ ରାଧା ଦ୍ୱାପର ଯୁଗରେ ଜନ୍ମ ନେଇ, ହଁ, ସତ୍ୟ କଳ୍ପ ଯୁଗରୁ ରାଧା ଜନ୍ମ। ଜନ୍ମ ଗୋ। ବୋଇଲେ ଅନନ୍ତ ଯୁଗରୁ ରାଧା ଜନ୍ମ ହେଇ। ହଁ, ହଁ। ଦ୍ୱାପର ଯୁଗରେ ପୁଣି ଥରେ ମାନବ ଶରୀର ଧରିକରି ପୁଣି ଥରେ ରାଧା ଜନ୍ମ ହେଲେ। ହଁ, ହଁ। ତ ରାଧା ଯେତେବେଳେ ଜନ୍ମ ହେଲେ, ରାଧାଙ୍କୁ ସମସ୍ତେ କଲଙ୍କିନୀ ବିଟପୀ ବୋଲିକରି କେତେ ନାମରେ କେତେ କଥା କହିଲେ। ହଁ, ହଁ। କିନ୍ତୁ କୃଷ୍ଣ ନାମ 100 ଥର ଜପିବୁ ଯାହା, ଯାହା। ରାଧା ନାମ ଥରେ ଜପିଦେଲେ ତାହା। ତାହା। ଭକ୍ତି ମନ, ଏକ ମନ, ଏକ ଚିତ୍ତରେ ରାଧାଙ୍କର ନାମକେ ଯଦି ଆମେ ତୁଣ୍ଡରେ ଉଚ୍ଚାରଣ କରିବା, ହଁ, ଆମର ଶରୀର ଅଧା ପାପଟା ଖଣ୍ଡନ ଖଣ୍ଡନ ହେସି। ନନୀ ନ। ତ ଯେତେବେଳେ ଦ୍ୱାରିକାରେ ପ୍ରଭୁ ଶ୍ରୀକୃଷ୍ଣ ରାଜା ହେଇଛନ୍, ହଁ, ଆଉ ଅଷ୍ଟ ପାଟବଂଶୀ 16,100 ନାରୀ ସଙ୍ଗେ ସେ ଲୀଳା କରୁଥିଲେ। ହଇ ଗୋ। ତ ସେଇ ସମୟରେ ବୃନ୍ଦାବନରେ ରହୁଥିଲେ ରାଧା। ରାଧା। କୃଷ୍ଣ ବି ବୃଦ୍ଧ ହେଇଯାଇଥିଲେ, ହଁ, ହଁ, ଆଉ ରାଧା ବି ବୃଦ୍ଧି ହେଇଯାଇଥିଲେ। ହେଇଯାଇଥିଲେ ଗୋ। ହୋ, ଏକ ଦିନ କରେ ଦେଖ ରାଧା ରାଣୀ ଜାଣ, କୃଷ୍ଣଙ୍କୁ ସୁମରଣ କରିଥିଲେ ପଣ। ଓ, ସେହି ସମୟରେ ଦେଖ ପ୍ରଭୁ ଭଗବାନ ରାଧାଙ୍କର ପୁରକୁ ସେ କରିଲେ ଗମନ। ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ, ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ। ଏଟା ପୁରାଣର କଥା ଏତ କର ଶ୍ରବଣ, ପୁରାଣର କଥା ଏତ କର ଶ୍ରବଣ। ଭଗବାନ ଶ୍ରୀକୃଷ୍ଣଙ୍କୁ ନିମନ୍ତ୍ରଣ କଲେ ରାଧା। ହଏ ଗୋ। ତ ସେଇ ସମୟରେ କୃଷ୍ଣ ବି ବୃଦ୍ଧ ହେଇଯାଇଥିଲେ। ହଁ, ହଁ। ଆଉ ରାଧା ବି ଟିକେ ବୟସ ହେଇଯାଇଥିଲା। ହଁ, ହଁ, ହଁ। ତ ଭଗବାନ ଶ୍ରୀକୃଷ୍ଣ ଯେତେବେଲେ ବୃନ୍ଦାବନକେ ପହଞ୍ଚିଛନ୍, ହଁ, ହଁ। ତ ସେଇ ସମୟରେ ରାଧା ପଚରୁଛନ୍ କୃଷ୍ଣଙ୍କୁ। କ୍ୟା ବୋଲି? କୃଷ୍ଣ ପଚରୁଛନ୍ ରାଧାକୁ। କାଇଁ ବୋଲି ଗୋ? ଯେ ଏତେ ଇ ସମୟଥି ତୁମେ ମତେ କାଏଁ ହେଲା ସ୍ମରଣା କଲ ବୋଇଲେ? ହଁ। ତ ଭଗବାନ ଶ୍ରୀକୃଷ୍ଣଙ୍କର କଥା ଶୁଣିକି ରାଧା କହିଲେ, କାଣା? ଆଗରେ ଯେନ୍ତା ବାଲ୍ୟକାଳରେ, ହଁ, ହଁ। ବାଲ୍ୟକାଲେ ଯେନ୍ତା ବଂଶୀ ସନ ବଜେଇକରି ମତେ ଶୁନଉଥିଲ, ହଁ, ହଁ। ତୁମର କୋଳରେ ମୁଇଁ ଶୁଇଥିଲି, ହଁ। ଠିକ ସେନ୍ତା ସେ ବଂଶୀ ସନ ଟିକେ ଶୁନବା ପାଇଁ ମୋର ଇଚ୍ଛା ହଉଛି। ଇଚ୍ଛା ହଉଛି। ମୋ ମାୟା ମତେ ଅଗୋଚର, କାହୁଁ ଜାଣିବେ ନର ଛାର। ଛାର। ଭଗବାନଙ୍କର ମାୟା କେତେ ଯେ ଭଗବାନ ନିଜେ ନାଇଁ ଜାଣି। ନାଇଁ ଜାଣି। କିନ୍ତୁ ସେଇ ସମୟରେ ରାଧା ଯେନ୍ତା ମାୟା କରିଦେଲେ, କୃଷ୍ଣ ଜାଣି ନାଇଁ ପାଇଲେ। ହଁ, ହଁ, ହଁ। ତ କୃଷ୍ଣ ଠିକ ଅଛି ବୋଇଲେ, ତାଙ୍କର ଅସ୍ତ୍ର ଶସ୍ତ୍ର ତ୍ୟାଗ କରି କରି, ହଁ, ହଁ। ରାଧାଙ୍କର କୋଳରେ, କୃଷ୍ଣଙ୍କର କୋଳରେ ରାଧା ଶୋଇଛନ୍। ଆଉ ସେଇ ସମୟରେ ରାଧା କୃଷ୍ଣ ବଂଶୀ ବାହୁଛନ୍। ହୋ, ସେହି ସମୟରେ ଦେଖ ରାଧାରାଣୀ ଜାଣ, ଦେହ ତ୍ୟାଗ କରିଥିଲେ ଶୁଣ ସାଧୁ ଜନ। ହୋ, ସେହି ସମୟରେ ଦେଖ ରାଧାରାଣୀ ଜାଣ, ଦେହ ତ୍ୟାଗ କରିଥିଲେ ଶୁଣ ସାଧୁ ଜନ। ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ, ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ। ଇଟା ପୁରାଣର କଥା ଏତ କର ଶ୍ରବଣ, ପୁରାଣର କଥା ଏତ କର ଶ୍ରବଣ। ଅନିଲ। ହଁ, ହଁ। ତ ରାଧା ଯେତେବେଲେ ବଂଶୀ ସନ ଶୁଣୁଛନ୍ କୃଷ୍ଣଙ୍କର କୋଳରେ, ସେଇ ସମୟରେ ରାଧାଙ୍କର ମୃତ୍ୟୁ ହେଇଗଲା। ହେଲା। ତ କୃଷ୍ଣ ଜାଣି ନାଇଁ ପାଇଲେ ଯେ ରାଧାଙ୍କର ଏତେ ଜଲଦି ମୃତ୍ୟୁ ହେଇଯିବା। ହଁ। ତ ମୃତ୍ୟୁ ହେଲା ପରେ ଭଗବାନ ଶ୍ରୀକୃଷ୍ଣଙ୍କୁ ରାଧା କହୁଛନ୍, କାଣା? ଏ ଦ୍ୱାପର ଯୁଗରେ ପ୍ରଭୁ, ମୁଇଁ ସମସ୍ତଙ୍କର ଅପମାନ ଶୁଣିଲି। ହଁ। କିଏ ମତେ କଲଙ୍କୀ କହିଲେ, କିଏ ମତେ ଅସତୀ କହିଲେ, କିଏ କହିଲେ ବିଟପୀ ନାରୀ ବୋଲି କହିଲେ। ତ ଆଉ ଯଦି ମୁଇଁ କଲି ଯୁଗରେ ଜନ୍ମ ହେବି, ହଁ। ବୋଇଲେ ମତେ ଅନ୍ଧ କରି କରି ଜନ୍ମ କରବ, ହଁ। ଯେ ମୁଇଁ ଇ ପାପ କଥାକେ ଆର୍ ଦେଖି ନାଇଁ ପାରେ, ହଁ। ପ୍ରଭୁ। ତ କଲି ଯୁଗରେ ସେ ରାଧା କେନ୍ ଅବତାର ନେଇକରି ଜନ୍ମ ହେଲେ? କେନ୍ ତାରରେ ହେଲେ? ହୋ, ଏ କଲି ଯୁଗରେ ହୋ ଶୁଣ ଦେଇ ମନ, ଗୁରୁବାରୀ ଗର୍ଭେ ଦେଖ ହୋଇଲେ ଜନମ। ହୋ, ଏ କଲି ଯୁଗରେ ସେ ହୋଇଲେ ଜନମ, ଭୀମ ଭୋଇ ବୋଲି ନନି ତାଙ୍କରି ଯେ ନାମ। ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ, ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ। ଇଟା ତୁଷ୍ଟି ଚିନ୍ତାମଣିରେ ଅଛି ପ୍ରମାଣ, ତୁଷ୍ଟି ଚିନ୍ତାମଣିରେ ଅଛି ପ୍ରମାଣ। ରେଢ଼ାଖୋଲ ପାଖର। ଆଜି ଇ କଲିଯୁଗର କଥା। ସନ୍ଥ କବି ଭୀମ ଭୋଇ ଜନ୍ମ ହେଇଛନ୍ ରାଧାଙ୍କର ସ୍ୱରୂପ। ନନିଲ, ତ ଧନେଶ୍ୱର ବୋଲି, ହଁ। ଗୁଟେ କନ୍ଧ ଜାତିରେ ସେ ଜନ୍ମ। ଆଉ ତାଙ୍କର ପତ୍ନୀଙ୍କର ନାମ ହଉଛି ଗୁରୁବାରୀ। ଗୁରୁବାରୀ। ତାଙ୍କ ଘରେ ବହୁତ ଗରିବ ଥିଲେ। ହଁ, ହଁ। କିନ୍ତୁ ତାଙ୍କ ଘରେ ପୁଅ ଝିଅ ବି ନାଇଁ। ନାଇଁ ହଉଥାଇ ଗୋ। ଭଗବାନଙ୍କର ସବୁବେଳେ ଧ୍ୟାନରେ ଥିଲେ ଧନେଶ୍ୱର। ତ ସେଇ ଏକ ଦିନକ ରାତ୍ରିର କଥା କାଣା ହେଲା? କାଣା ହେଲା? ଧନେଶ୍ୱରକୁ ସ୍ୱପ୍ନ ହେଲା। ହଁ। ତ ଧନେଶ୍ୱର, ତୁମେ ଚିନ୍ତା ନାଇଁ କର, ତୁମର ଗର୍ଭରେ ନିହାତି ଭାବରେ ଗୋଟେ ପୁଅ ସନ୍ତାନ ଅତି ଶୀଘ୍ର ଆସିବେ। ହଁ। ତ ସକାଳ ପାଇଛି ଯେତେବେଳେ ଧନେଶ୍ୱର ତାଙ୍କ ସ୍ତ୍ରୀକେ ସବୁ କଥା କହିଛନ୍, ଆଜି ଭଗବାନ ମତେ ସ୍ୱପ୍ନା ଦେଇଛନ୍, ଆଉ ନିହାତି ଭାବରେ ଆମ ଘରେ ଗୋଟେ ପୁତ୍ର ସନ୍ତାନ ହେବେ। ପିଲା ଗୋଟେ ଭଗବାନ ଦେବେ କେହେନୁ, ଯେନ୍ ବାଟନୁ ବି ଦେବେ କେହେନୁ। ତ କେନ୍ତା ଭାବରେ ସନ୍ଥ କବି ଭୀମ ଭୋଇ ଜନ୍ମ ହେଲେ ବୋଲିକରି କବି ପ୍ରମାଣ ଦେଲେ। ହଁ। ଯେତେବେଳେ ସ୍ନାନ କରବା ପାଇଁ ତାଙ୍କର ବାପା ଧନେଶ୍ୱର ଯାଇଛନ୍ ନଦୀ ତଟକୁ। ହଁ, ହଁ। ହୋ, ସ୍ନାନର ନିମନ୍ତେ ଦେଖ ଧନେଶ୍ୱର ଯାଣ, ପୋଖରୀ କୂଳକୁ ସେହି କରିଲେ ଗମନ। ହୋ, ପଦ୍ମ ଫୁଲରେ ଦେଖ ରହିଥିଲେ ଯାଣ, ଭୀମ ଭୋଇ ବୋଲି ଦେଖ ତାଙ୍କରି ଯେ ନାମ। ଏଥୁନ୍ତେ ଯାହା ହେଲା ଶୁଣ ସୁଜନ, ଏଥୁନ୍ତେ ଯାହା ହେଲା ଶୁଣ ସୁଜନ। ଇଟା ପୁରାଣର କଥା ଏତ କର ଶ୍ରବଣ, ପୁରାଣର କଥା ଏତ କର ଶ୍ରବଣ। ଯେତେବେଳେ ଧନେଶ୍ୱର ସ୍ନାନ କରିବା ପାଇଁ ପୋଖରୀ ନଦୀ ତଟକୁ ଯାଇଛନ୍, ହଁ, ହଁ। ପଦ୍ମ ପୁଷ୍କରଣୀକୁ, ହଁ। ତ ପଦ୍ମ ଫୁଲରେ ଗୋଟେ ସନ୍ତାନକୁ ପାଇଲେ। ହଁ। ଜନ୍ମରୁ ସେ ଅନ୍ଧା ଥିଲେ। ହଁ। ତାଙ୍କର ନାମ ହେଲା ଭୀମ ଭୋଇ। ତ ଭୀମ ଭୋଇ କେତେ କଷ୍ଟରେ ଗାଈ ବଳଦ ଚରେଇ କରି ତାଙ୍କର ଜୀବନ ଯାପନ କରୁଥିଲେ। ତାପରେ ସେ ମଠ ଖୋଲିଲେ। ହଁ। ମଠରେ ଅନେକ ଅଲେଖ ଧର୍ମ ଆରମ୍ଭ କଲେ। ହଁ। ଆଉ ସେ ଅଲେଖ ଧର୍ମକୁ ଆଜି ପ୍ରଚାର ପ୍ରସାର କଲେ ସନ୍ଥ କବି ଭୀମ ଭୋଇ। ହଁ। ସେଇ ଦ୍ୱାପର ଯୁଗର ରାଧା ଭଗବାନ ଶ୍ରୀକୃଷ୍ଣଙ୍କୁ କଥା ଦେଇଥିଲେ ଯେ ମତେ ଆର ଜନ୍ମରେ ପ୍ରଭୁ ଜନ୍ମ କଲେ ଅନ୍ଧ କରିକି ଜନ୍ମ କରବ, କାହାର ପାପ କଥା ମୁଇଁ ଦେଖିନି ପାରେ। ମନ୍ଦ କଥା ଦେଖିବି ନାହିଁ, ମନ୍ଦ କଥା ଶୁଣିବି ନାହିଁ, ମନ୍ଦ କଥା କହିବି ନାହିଁ। ଗାନ୍ଧୀଙ୍କର ତିନି ମାଙ୍କ। ହଁ, ତ ଠିକ ସେଇ କଥା ରକ୍ଷା କରିବା ପାଇଁ ପ୍ରଭୁ ରାଧାରାଣୀଙ୍କର ନିଜେ ଜନ୍ମ ହେଲେ କଲିଯୁଗରେ ଭୀମ ଭୋଇ ରୂପରେ। ହଁ, ହଁ। ଇଟା ତୁସ୍ତି ଚିନ୍ତାମଣି ଏବଂ ବ୍ରହ୍ମ ବୈବର୍ତ୍ତ ପୁରାଣ, ଦୁଇଟା ପୁରାଣ କଥା ତମକୁ ଏକାପାରିକେ ବୁଝେଇ ଆରୁ କଲିଯୁଗରେ ରାଧାରାଣୀ ଭୀମ ଭୋଇଙ୍କର ଜନ୍ମ ହେଲେ, ଏଇ ଧରା ପୃଷ୍ଠରେ ଅଲେଖ ଧର୍ମ ପ୍ରଚାର ପ୍ରସାର କଲେ। ବବଲୁ ନାମରେ କିଛି ଟଙ୍କା ପ୍ରଦାନ କଲେ। ସେଇ ରାଧାକୃଷ୍ଣ ସଦା ସର୍ବଦା ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକବାର। ହରି ବୋଲ। ଗୁରୁ ବିନା ଯେ ପାଠ, ଆରେ କଉଡ଼ି ବିନା ଯେ ହାଟ। ହାଟ। ବିନ ପଇସେ ବଜାରକେ ଯିବ, ସମସ୍ତଙ୍କର ଆଗେ ତମେ ହିନିସ୍ତା ହେବ। ହେବ। ଗୁରୁ ନ କଲେ ହେ ଅର୍ଜୁନ, କାହୁଁ ମିଳିବ ବ୍ରହ୍ମ ଜ୍ଞାନ। ଗୁ ଶବ୍ଦରେ ଗୁଣାତୀତମ୍, ରୁ ଶବ୍ଦରେ ରୂପ ବର୍ଜିତମ୍। ରୂପ ଗୁଣ ଦ୍ୱୟଂ ନାସ୍ତି, ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ହଁ, ହଁ। ହେ ମାମୁ ଗୋ, ମାମୁ ଗୋ, ଶୁଣୁଥ ଗୁରୁର ଉତ୍ତର। ମାମୁ ଗୋ, ମାମୁ ଗୋ, ଶୁଣୁଥ ଗୁରୁର ଉତ୍ତର। ଫକୀର ବୋଲିଣ ଗୁରୁ ମୋର ଗୋ, ଚିନ୍ଦାଗୁଡ଼ା ତାଙ୍କର ଘର। ଫକୀର ବୋଲିଣ ଗୁରୁ ମୋର ଗୋ, ଚିନ୍ଦାଗୁଡ଼ା ତାଙ୍କର ଘର। ମାମୁ ଗୋ, ମାମୁ ଗୋ, ଶୁଣୁଥ ଗୁରୁର ଉତ୍ତର। ମାମୁ ଗୋ, ମାମୁ ଗୋ, ଶୁଣୁଥ ଗୁରୁର ଉତ୍ତର। ନନୀର, ଆମର ଧନେଶ୍ୱରୀ ବାଳିକା ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ଖଣ୍ଡନ ହୋ, ବୋଲ ଆନନ୍ଦେ ଏକବାର। ହରି ବୋଲ। ଏଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ ଏକବାର। ହରି ହରି ବୋଲ। ହରି ହରି ବୋଲ। ତ ମୋର ଗୁରୁ ହେଲେ ଫକୀର ନାୟକ। ନାୟକ। ଗୁରୁଙ୍କର ବାସସ୍ଥାନ ହେଲା ଚିନ୍ଦାଗୁଡ଼ା। ଗୁରୁଙ୍କର ଜିଲ୍ଲାଟା ହେଲା ନୂଆପାଡ଼ା। ତ ଇଟା ଗଲା ମୋର୍ ଗୁରୁର ନାଁ ଗା ପିଲା। ହଁ। ଏ ମା, ତମର ଗୁରୁରଟା ଗଲା ବୋଲେ ଇହାଦେ ତମ ନିଜରଟା ଗାଇ ଯିବା। ମୋର୍ ନାଁ ଗା ଶୁନବ? ମାମୁଁ ଗୋ, ତୁମେ ବଡ଼ା ହରବରିଆଟା। ଏ ଲଭଲି। ସବୁଦିନ ହଉଥିବେ କେ? ନାଇଁ। ଇ ପାସ୍କେ ଆସି କହୁଥିସ କହ ତୁମର ନାଁଟା। ପାସ୍କେ ଆସି କହୁଥିସ କହ ତୁମର ନାଁଟା। ନନୀ ହୋ, ତୁମେ ବଡ଼ା ମଲମଲିଏଟା। ପିଲା ଗୋ, ତୁମେ ବଡ଼ା ହରବରିଆଟା। ନନୀ ହୋ, ତୁମେ ବଡ଼ା ମଲମଲିଏଟା। ଆସି ଆସି କହୁଥିସ କହ ତୁମ ନାଁଟା। ଏ, ପାସ୍କେ ଆସି କହୁଥିସ କହ ତୁମ ନାଁଟା। ନନୀ ହୋ, ତୁମେ ବଡ଼ା ମଲମଲିଏଟା। ନନୀ ହୋ, ତୁମେ ବଡ଼ା ମଲମଲିଏଟା। ଆମର ରାଜା ଖଡ଼ିଆଲ, ଶୁକ୍ରବାର ବଜାର, ରାଜା ଖଡ଼ିଆଲ, ଶୁକ୍ରବାର ବଜାର, ବୁଲି ଆଇଲେ ଖୁଏଇ ଦେମୁ ତୁମର ମନ କନାଟା। ବୁଲି ଆଇଲେ ଖୁଏଇ ଦେମୁ ତୁମର ମନ କନାଟା। ନନୀ ହୋ, ତୁମେ ବଡ଼ା ମଲମଲିଏଟା। ବୁଢ଼ାକେ ତୁମେ ଲାଇନ ମାରୁଛ କେ ହୋ? ଧୀରେ ଧୀରେ। ଏ ପିଲା, ଶୁଣୁଛ ତ? ଏ ରମାକାନ୍ତ ବୋଲି ନାଁଟା ମୋହର, ନନୀ କେଡ଼େ ସୁନ୍ଦର। ଆମର ଘରର ମୁଇଁ ସବକର ଗେଲା ପୁଅ, ମତେ କରସନ୍ ଆଦର। ମୋର୍ ଘର୍ ଚିନ୍ଦାଗୁଡ଼ା, ଆଗୋ ଜିଲ୍ଲା ନୂଆପଡ଼ା। ଆଏବ ଗୋ ବୁଲି, ବୁଲି ଆଇଲେ ପିଲା, ବୁଲେଇ ନେମୁ ତମକୁ, ପାସେ ଅଛେ ଦିଖାନି। ଆମର ରାଜା ଖଡ଼ିଆଲ, ଶୁକ୍ରବାର ବଜାର, ରାଜା ଖଡ଼ିଆଲ, ଆର୍ ଶୁକ୍ରବାର ବଜାର, ବୁଲି ଆଇଲେ ଖୁଏଇ ଦେମୁ ତୁମର ମନ କନାଟା। ବୁଲି ଆଇଲେ ଖୁଏଇ ଦେମୁ ତୁମର ମନ କନାଟା। ପିଲା ଗୋ, ତୁମେ ବଡ଼ା ହରବରିଆଟା। ବାବୁ ଗୋ, ତୁମେ ବଡ଼ା ହରବରିଆଟା। କାଁ ହଉଛେ ରେ ଅଣ୍ଡା ଚୁକିଆ? ନନୀଲୋ। ହଁ। ନାଁ ପରିଚୟ ସରଲା। ହଇ ଗୋ। ତ ରାଧା ସିନା ଭୀମ ଭୋଇ ରୂପରେ ଜନ୍ମ ହେଲେ। ମତେ ଅଲାର ବୋଲି ଛାଡ଼ି ଦେଲୁ, ଅରାଙ୍ଗ ଦିଆରେ। ଆମର ପ୍ରିୟା, ଶ୍ରିୟା ଏବଂ ରିୟାଂଶୁ ନାମରେ କିଛି ଟଙ୍କା ଆମର ପ୍ରିୟ ବନ୍ଧୁ ପ୍ରଦାନ କଲେ। ସେ ବାଳକ ବାଳିକା ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦେ ଏକବାର ହରି ହରି ବୋଲ। ଏଇ ଗ୍ରାମବାସୀଙ୍କର ସମସ୍ତଙ୍କର ମଙ୍ଗଳମୟ ହଉ। ବୋଲ ଆନନ୍ଦେ ଏକବାର ହରି ବୋଲ। আগন্তু রাজবহুলক্ষ্মী সকলার্থসিদ্ধি, আরবাশ্চরণং দুষ্টবিনাশহেতুঃ, হরিদদ্যগোবিন্দং চরণারবিন্দম্। बोलो श्री श्री जगन्नाथ जगन्नाथ महाप्रभु अलेख स्वामी की। କେନ୍ ବେଲା? କିଷାନ ବାଘ। ଝୁମରା ଲାଗଲେ ଭୁଇଁକେ ଥାପ। ସେ ବନ୍ଧୁ ମଧ୍ୟ କିଛି ଟଙ୍କା ପ୍ରଦାନ କଲେ। କଲେ, କଲେ। ତାଙ୍କୁ ମଧ୍ୟ ସେହି ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ଛତ୍ର ଆଡ଼ି କରି ରଖିଥାନ୍ତୁ ଏକବାର। ହରି ବୋଲ। ନନିଲ। ହଁ। ମାକୁ ଡାକଲୁ, ମା ନାଇଁ ଶୁନଲେ। ହଇ ଗୋ। ବାପାଙ୍କୁ ଡାକଲୁ, ବାପା ନାଇଁ ଶୁନଲେ। ନାଇଁ ଶୁନଲେ। ଏନ୍ତା ଡାକଲେ ଭଗବାନ କେବେ ନାଇଁ ଶୁନନ୍। କାଇଁ ହେଲା ଯେ ଗୋ? ଭଗବାନ ଯଦି ଶୁନବେ, ଭଗବାନକେ ଦୁଇଟା ଜିନିଷ ଦରକାର। ଏ ମା, କା କା ଜିନିଷ ଦରକାର? ଗୁଟେ ହେଲା ମନ, ଆର୍ ଗୁଟେ ହେଲା ଭକ୍ତି। ଭକ୍ତି, ଭକ୍ତି। ଭଗବାନକୁ ଏକ ମନ ଏକ ଚିତ୍ତରେ ଡାକଲେ ଯେ ଭଗବାନ ଶୁନସନ୍। ନନିଲ, ଡାକି ଦେଖମା ଆଉ ବାରେ। ହଁ, ଡାକବ, ଡାକବ। ହେ ଆସ ହେ। କହ୍ନେଇ ନ କର ବିମନ, ଆରେ ତୁମ ପାଇଁ ନ ବୁଝଇ ଇ ମୋର ଅବୁଝା ମନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ହେ ଜଗତର ନାଥ ତୁମେ ଦୟାଳୁ ଠାକୁର, ଶରଣ ଦିଅ ହେ ପୟର ଛନ୍ଦା ଚରଣ, ପଛେ ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ଡାକି ଥକି ଗଲେ ମଧ୍ୟ ଭଗବାନ। କାଇଁ ହେଲା? ନାଇଁ ଶୁଣ। କାଇଁ ହେଲା? ଇଟା ହଉଛେ ଘୋର କଳିଯୁଗ। ହଁ। ଆଚ୍ଛା, ସତ୍ୟ ଯୁଗରେ ଧ୍ୟାନ, ଧ୍ୟାନ। ତ୍ରେତୟା ଯୁଗରେ ଯଜ୍ଞ, ଯଜ୍ଞ। ଦ୍ୱାପର ଯୁଗରେ ସେବା, କଲି ଯୁଗେ କେବଳ ନାମ। ନାମ। ସତ୍ୟ ଯୁଗେ ଚାରି ପାଦ ଧର୍ମ ଥିଲା। ହଁ, ହଁ। ଭଗବାନଙ୍କୁ ତପସ୍ୟା କଲେ, ନିଜେ ଭଗବାନ ଭକ୍ତଙ୍କର ପାସକେ ଆସୁଥିଲେ। ଆଉଥିଲେ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ପାଇଥିଲେ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି କୃଷ୍ଣଙ୍କୁ ପାଇଥିଲେ। ପାଇଥିଲେ। ହେଲେ କଲି ଯୁଗେ କେବଳ ନାମ। ନାମ। ତମେ ଭଗବାନଙ୍କୁ ଆଜି ପର୍ଯ୍ୟନ୍ତ ଦେଖିଛ? ଏ ମା, ଗୋଟେ ଭଗବାନ, ମୁଇଁ ଡେଲି ତିନିଟା ଭଗବାନକେ ନାଇଁ ଭେଟଲେ ମୋର କାମ ନାଇଁ ପଟେ। ଆଚ୍ଛା, କେନ୍ କେନ୍ ଭଗବାନକେ ତୁମେ ଦେଖିଛ କୁହ? ଯାଏସି ମୁଇଁ ଗୋ ମା ଭଗବାନ ହଁସ ଘର। ଗୋରସ ଆନସି, ତେନକୁ ପଲେଇ ଆସି ଭଗବାନ ପଟେଲ ଘର। ଶାଗ ଭାଜି ଆନସି, ତେନକେ ପଲେଇ ଯାଏସି ଭଗବାନ ମାଝି ଘର ରାସନ ଦୁକାନ। ବୋଇଲେ ତୁମେ ହେ ଭଗବାନର କଥା କହୁଛ, ଯାହାକେ ଆଜି ଆମେ ପୂଜା କରୁଛୁ, ଭଗବାନଙ୍କର ଯଜ୍ଞ କଲୁ। ପ୍ରଭୁ ଅଲେଖ ସ୍ୱାମୀଙ୍କର ଯଜ୍ଞ ଉପଲକ୍ଷେ ବେଞ୍ଜାରନ୍ଦନ ନୃତ୍ୟ ମଞ୍ଚସ୍ଥ ହେଉଛି। ଆଜି ସକାଳ ପୁଆ ତକ ଯାହା ବି ଶାସ୍ତ୍ର କଥା ହିଁ ଆଲୋଚନା ହେବା। Call, call. ଆଜି ତ ଆମେ ଛାଡ଼ଖାଇ ମାନିଛୁ ଗୋ ମା। ଗୀତା, ଗୀତା ନାଙ୍ଗ, ସିମରନ, ପ୍ରାଚୀ ଏବଂ ସମସ୍ତ କଳାପ୍ରିୟ ଦର୍ଶକ ବନ୍ଧୁ, ଦିଆଲି ପୋଡ଼ ମାଲିଝର ଗ୍ରାମରୁ ସେ ବନ୍ଧୁ ମଧ୍ୟ କିଛି ଟଙ୍କା ପ୍ରଦାନ କଲେ। ସେଇ ରାଧାକୃଷ୍ଣ କୁଟିପର ପ୍ରାଚୀ ନାମରେ ମଧ୍ୟ କିଛି ଟଙ୍କା ପ୍ରଦାନ କଲେ। ସେହି ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ସମସ୍ତଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରନ୍ତୁ। ବୋଲ ଆନନ୍ଦେ ଏକବାର ହରି ବୋଲ। ହରି ହରି ବୋଲ, ହରି ହରି ବୋଲ, ହରି ହରି ବୋଲ। ସର୍ବେ ଭବନ୍ତୁ ସୁଖିନଃ, ସର୍ବେ ସନ୍ତୁ ନିରାମୟାଃ, ସର୍ବେ ଭଦ୍ରାଣି ପଶ୍ୟନ୍ତୁ, ମା କଶ୍ଚିଦ୍ ଦୁଃଖଭାଗ୍ ଭବେତ୍। ସମସ୍ତେ ଟିକେ ଦୟା କରି ଶାନ୍ତି ଶୃଙ୍ଖଳା ରକ୍ଷା କରି କରି ବସନ୍। ବୋଇଲେ ଆଜି ଶେଷ ଦିନ ତୁମର ଗାଁ ନାମ ଯଜ୍ଞ। ବୋଇଲେ ମା ବାପା ମାନେ ସମସ୍ତେ ପୁରାଣ ଶାସ୍ତ୍ର ଶୁଣବା ଲାଗି ତ ଡାକିଛନ୍ ନା।